ଗୁଟେ ଏଲାନ ଇଟା ସକାଲୁ ସକାଲୁ। ନା, ହେତେ ଭିଡ଼ ଲାଗ୍ସି କବାଟ ଖୋଲବାର କାଜେ। ନା, ମୋର୍ କାମ ଧନ୍ଦା ନି କରେ ନା। କାଁ କାମଟା ଅଛେ? ଜଲଦି ଆ, ଜଲଦି ଆ। ହଁ, ରୁକ। ଚାଲ, ଚାଲ। କବାଟ କେତେ ତ ଦେଖ ଦେ। ଆ, ବସ। ନା ବୋ ଦାଦା, ତୁଇ ପରେ ଏଥର ବିହା ହେଲୁ ବୋ। କାଁ କରବୁ ବୋ, ଏଇ ବିହା ହେଇକରି ମହା ଗୁପାତେ ପଡ଼ିଗଲି ମୁଇଁ। ଯାଉଁ ତ ନା ଯାଉଁ, ହେ ପିଲା ଗୁରା ବାହାରେ ଅଛନ୍, ଯାଉଁ ଯେ। ଶୁନ୍ ତ, ହେ ମିଠା ମୁଠି ଆନିଛୁ କି ନି, ବିହା ହେଲୁ ଯେ? ନା ଓ, ମିଠା ମୁଠି ତ ନି ଆନି ଯେ, ବାଟେ ପାଇଲି ବୋଲେ ଆନି ଦେଇଛେଁ ବୁତଲେ। କାଁଟା ବୋ? ଏ ଦେଇ, କାଁଟା କହେସି? ଏ ବେଟା ରେ। ହେଁ? ଯାଉଁ ତ ନା ଯାଉଁ, ଆଉ କାଣା? ଚଲ। ଯେ ଆଉ ଗୁରା କାହିଁ ଗଲେ? ହେ ଦି ଅଛନ୍, ଚଲ, ଚଲ। ହେଁ? ଯାଉଁ, ଯାଉଁ। ଏ, ନା ବୋ, ବାଟଲ ଦା ବିହା ହେଲା ଯେ କିଛି ଖର୍ଚ୍ଚା ବର୍ଚ୍ଚା ବି ନି କରବାର୍ କାଁଜେ? ଦେ ବୋ, ମତେ ଦେ, ତୁଇ ନି ଜାନବାର୍। ହେଁ? ଇ ତ କରଲା ବୋ। ସାଲା ବିହା, ନୂଆ ବିହା ଚୁରା ଆଉ ସାଙ୍ଗମାନକୁ ନି ଡାକଲା, ଦେଖ ତ। ହେଁ? ଦେଖ ତାକେ, ଟିକେ କାଁ କାଣା ଆନ୍ ତାରନୁ। କହିଲା ବାବୁ ତାକେ ରେ। ଟିକେ ଯେନ୍ତା ହେଲେ କିଛି ହଉ ତ ଟିକେ। ବିହା ଚୁରା ହେଲା, ହଁ। ଫୋନ୍ ନି ଉଠାବା ଯେ। ଫୋନ୍ ନି ଉଠାବା ଯେ। ହଁ, ଆସୁଥିବା, ଆସୁଥିବା, ଆସୁଥିବା। କାହିଁ ଗଲା ବେ? ଏ ଟିକଟକ୍। ଆ, ଆଇ ଦିଆ। ଜଲଦି ଆ। ଲୁକେଇ ଦେଇଥିସି ମାନେ କହିଲା ବେ, ଟେନି ତ କେତେ ଖଣ୍ଡେ। ହଁ, ହଁ, ହଁ। ହଁ, ଯାଉଛୁଁ, ଯାଉଛୁଁ। ନେଶା ତ ଫାଟି ଗଲାନ, ହଏ ବୋ ଦାଦା, ଆଉ ଟିକେ ତୁଇ ମଗାନ। ଆଇଲୋ ଏବେ, ବିହା ବି ହେଲୁ, ଭୁଜି ବି ନେଲୁ, କିଛି ତ ଖର୍ଚ୍ଚା ପାନି କର। ଆମର ଲାଗି ପାର୍ଟି ଗୁଟେ ହେଲେ କରବୁ। କିଛି ତ ଦେତୁ ବୋ। ରହ ତ, ବସିକି ଦିଅ। ଟିକେ ଖର୍ଚ୍ଚା ବର୍ଚ୍ଚା କର ଗା, ଟଣ୍ଟିଟା ଶୁଖି ଗଲାନ। ବିହା ହେଲୁ ବୋ, ଏନେ ଦାଁତ ଦେଖେଇ ଆଇଛୁ କେଁ? ପାର୍ଟି ଫାର୍ଟି ହେଲେ ଗୁଟେ ଦେ ତୁ। ମୁଇଁ ଜାନୁଥିଲି ତମେ ଏନ୍ତା କହେବ କିରି। ସେ ବାଟେ ଘସରୁ ଘନ ମୁଇଁ ବୋତଲେ ଆନି ଆଇଛେ ପହିଲୁ। ଟଙ୍ଗ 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 ଟଙ୍ଗ। ଏ, ହେଲା କୋ। ଏ, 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 ଇଦିଆ, ହେଲା ଯେ। ବସ, ବସ, ପିଲା, ବସ, ବସ। ବସ, ବସ। ଗିଲାସ ଗୁଲିସ ଆନିଛୁ କି? ଏ, ଅଛେ ବୋ, ରଖିଛେଁ ଗିଲାସ, ଅଛେ ନା। ହଁ ଦେ। ଦେଖ ନା, ହେଲା ତ ଆଉ କାଁଟା। ନା ବୋ, ସେ ଛିରି, ସେ ଛାଲ ପୁଟାକେ ନି ଆନଲି ବୋ। କାଲ୍ ଭାଜିଥିଲି। ଆନବାର କଥା ବୋ, ହେଟା କି। କିଛି ନି ହେ ବୋ, ଆମର ଦେଶୀ ଚଖନା ଅଛେ, ଟିକେ ମାରିଦେବୁ, ଚାଟି ଦେବୁ ଯେ ନୁନ୍ ନୁନ୍ ଲାଗବା, ଏକ ନମ୍ବର ଟଣ୍ଟି ଦି ଉତରବା, ବୁଝିଲୁ କି ନି? ନେଶା ତ ଫାଟି ଗଲାନ, ହଏ ବୋ ଦାଦା, ଆଉ ଟିକେ ତୁଇ ମଗାନ। ନେଶା ତ ଫାଟି ଗଲାନ। ନା, ବିହା ହେଲୁ ଆଉ ପାର୍ଟି ଦଉଛୁ, ଆଉ ମତେ କାଁ ହେଲା ନି ଡାକଲୁ ବୋ? କାଁ କରବୁ, ଭୁଲି ଯାଇଥିଲି। ବସ୍, ବସ୍, ବସ୍। ଭୁଲି ଯାଇଥିଲୁ? ଗିଲାସ ମୁଡ଼ା, ଗିଲାସ ମୁଡ଼ା। ନା ବୋ, ହେତ୍କି ଆନଛ ଯେ ହେବା ବେଲ୍ ବୋ ସବକେ। ମୁଇଁ ଆନଛେଁ ବୁତଲେ, ରହ, ଦଉଛେଁ, ରହ। ଯତ୍ରା ହେଇଗଲା କାଜି। ଏ, पिएगा, पिएगा रे, बहुत पिएगा, नहीं पिएगा तो कैसे जिएगा? पिएगा, पिएगा रे, बहुत पिएगा, नहीं पिएगा तो कैसे जिएगा? ମିଡିୟମ କେ ଆପ୍? ନା, ଠିକ୍ ହେ। ଲଭଲି ପ୍ୟାକ୍ ଦେ। ଲଭଲି? ତତେ? ସରକାରୀ ଗାର୍, ସରକାରୀ ଗାର୍ ତକ ଦେ ନା। ସରକାର। ହଁ, ସରକାରୀ ଗାର୍ ତକ ଦେ। ଦମା। ଏ, ଉଠ ରେ ଜଲଦି। ଉଠ, ଉଠ, ଚલો, ଉଠ, ଚલો। ଉଠ, ଉଠ। ଚେସ୍। ପଡ଼ିଦେଲା ଆଉ ଟିକେ ତାର। ପୁରା ଏକ ନମ୍ବର ଦାରୁ ଅଛେ ରେ ବା। ବେଟା, ୱାହ, ହମ୍ କରଲା ରେ ପୁରା। ଛାତି ଜଲି ଗଲା ବୋ, ଏନ୍ତା ଦାରୁ। ଏ, ଆରାମ ସେ, ଆରାମ ସେ, ଆରାମ ସେ, ବସ, ଆରାମ ସେ। ବିହା ହେଲୁ ଯେ, ବୋହୁର ଫଟୋ ଟିକେ ଦେଖା। ଦେଖା, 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 ଟିକେ ଦେଖା। କରୁଛେଁ। ଇଟା। मेरा दिल। ଓ, ଇଟା। ଇଟା ବହୁଆ। ଇଟା, ଇଟା। पास है तेरे। ଇଟା ମୋର୍ ବହୁଆ। ଗଜବ। ପୁରା ଗଜବ। ଏ ମାଝି ଦବ ମୋକେ। ভাতার, ভাতারের জায়গা থাকবে। ভাতার বেশি, ভাতার কাছে জায়গা কেন? বেশি কথা বললে আমার এই তোকে করে তুলে ওই পারে ছুঁড়ে ফেলে। ଏ ମାଝିକେ ତ ବିହା ହେଲି ଯେ ବହୁତ ହଇରାଣ କରିଦେଲାନ ମୋକେ ବୋ। ସେଟା ଇଟା ଘିନ୍ ଦେ, ସେ ଲାଲଟା ଘିନ୍ ଦେ। ଏ ମାଝି ତ ମୋକେ ହେନ୍ତା ସାଧୁଛେ ଯେ ନି କହବୁ। ପହଲେ ବି ଚଟକନେ କହେଲେ ବେଟା ଗୋଡ଼ ଉଠାସି ରେ, ହେତେ କାଁ କରବୁ ତୁଇ? ଗଜବ। ମୋର୍ ବିହାତେ କାଁ କାଣା ଆନିଥିଲେ ଜାନତେ ବା, ହାଁ? ଆମକେ ତ ଡାକଲୋ ନି ବୋ, ଆମେ କେନା ଜାନମୁ? କାଣା ଜାନମୁ ହମ୍? ମୋର୍ ବିହା ବେଲେ ବ୍ରେକ୍ ଡାନ୍ସ ଆନିଥିଲି ବୋ, ଆଜ୍ ଦେଖବ କେଁ? ହେଁ? ଦେଖା, ଦେଖା, ଦେଖା। ଦେଖ, ଦେଖ। ଗଜବ। ଏକ ନମ୍ବର ତ। ହଁ। ଯେନ୍ଟା କଲୁ ଠିକ୍ କଲୁ ଯେ, ବଜା କେନ୍ତା ଆନିଥିଲୁ? କେନୁ ଆନଲୁ ବଜାଟା? ବଜାର କଥା ନି କହୁ, ଦେଖବୁ ତୁଇ ବଜା କେନ୍ତା ଆନିଥିଲି ଯେ, ହେଁ? ଦେଖବୁ, ଦେଖ, ଦେଖ। ଗଜବ। ଓ, ପୁରା ଝୋଲ କରିଦେଲୁ। ତମର ନ ପୁଷ୍ପୁନି ଆବୁ। ବିହା ବି କିଏ ନି ଆବୁ, ମା ବୁଡ଼ା ତକଲିଫ। ଆଜି ପୁରା ସାଧି ଦେଲାନ। ଗଜବ। କାଁ କରବୁ, ସେ ମାଝି ବେଟି ସେ ଟିକଟକ୍ କି ଟକ୍ ଟକ୍ କହେସି ବେଟି। ଯେ ଆମେ କାଏଁ ବିହା ନି ହବୁ? ଏଟା ତ କହ। ମୁଁ ତ ସାଧି ମାରଲାନ ବୋ, ବିହା ବି ନି ହେବ ବୋ, ମା କି ଘର ପଡ଼ା ତ ଇଏ। କେନ୍ ତ ଦେଶୀ ଦାରୁ ମାରିଛୁ। ତୋର ମାଝିକେ ସଙ୍ଗେ ଲୀଳା ଟିକେ ଲଗାବୁ। ଆ ପେକେ ଢାଲ ତ ବୋ, ଠିକ୍ ହେବା, ମାଝିକେ ଘରକେ ଗଲି ଡାକବୁ କେନ୍ତା କରବି ଯେ। ଢାଲ ତ ଢାଲ, ତୁଇ ଢାଲ। ହାଫ୍ କି ଫୁଲ୍? ମିଡିୟମ୍। ଗଜବ। ଦେ ତ ଦେ, ମାରସି। ଇ ବେଟାରି। ଉଠେ ବେଟି, ମାଝିକେ ଏଖେନ୍ ଘରେ ଥରକାବି ବେଟିକେ ନି ତ ଏଖେନ୍। ଯା, ଯା, ଯା। ଏ, ଘରକେ ଯାଇ ପାରବୁ କି ନି ବୋ, ଚଲ୍। ଏ। ନି ପାରବୁ, ନି ଛାଡ଼ ଏଟାକେ। ତୋର ମାଝିକେ ପିଟବି କହୁଥ, ନିଜେ ନହିଁ ଛେତକା ହେଇଗଲା ବୋ। ପିଟବେ? ଗଜବ। ନାଇଁ ବୋ, କେନ୍ତା ନେମା ବୋ, ଇ ତ ଏଖେନ୍ ମାତିକରି ଶୋଇଗଲା ଏଠାନେ। ଇନେ ଶୋଇ ଦବୁ। କାଲି ସକାଲେ ଯିବା ନ। କାଲି ନି ଛାଡ଼ମା, କାଲି।